ກ່ອນເບິ່ງຄລິບນີ້ກໍຢ່າລືມກົດໄລ ກົດແຊ ກົດຕິດຕາມ ຫຼືວ່າຄອມເມັນ ທີ່ສຳຄັນກໍຄືກົດຊຸບເປີຕັງໃຫ້ແດ່ເດີທຸກຄົນ. ສະຫວັດດີ ສະບາຍດີເດີພໍ່ແມ່ພີ່ນ້ອງເບິດທຸກຜູ້ທຸກຄົນ. ຍິນດີຕ້ອນຮັບເຂົ້າສູ່ຊ່ອງບ່າວໂຕເດີທຸກຄົນເດີ. ໂອ້ ທຸກຄົນເອີຍ ຫຼັງຈາກຕື່ນນອນມາໃໝ່ໆ ກໍມາເບິ່ງຂ່າວໃນເຟສບຸກນະ ເລື່ອນໄປເຟສບຸກ ຫຼືວ່າຕິກຕັອກ ຂ່າວເຕັມເລີຍ. ກໍຄືຂ່າວທາງຂະເໝນກັບປະເທດໄທເນາະ ຄືວ່າຂະເໝນໄປໂຈມຕີປະເທດໄທກ່ອນເນາະທຸກຄົນເນາະ ຢູ່ອີ່ຫຍັງ ປາສາດຕາເມືອງທົມບໍ ບ່າວໂຕກໍບໍ່ຈື່ ມັນຢູ່ຈັງຫວັດໃດ ຢູ່ອຸບົນບໍ ຫຼືວ່າອີ່ຫຍັງແຫຼະຕ່າງໆ. ໂອ້ ຖືວ່າເຮັດໃຫ້ມີຄົນເສຍຊີວິດຫຼາຍ ແລ້ວກະບາດເຈັບຫຼາຍເນາະທຸກຄົນເນາະ. ໂອ້ ບໍ່ວ່າຈະເປັນທາງຝັ່ງຂະເໝນກະຕາຍຫຼາຍ ທາງໄທກະເສຍຊີວິດຫຼາຍ. ເບິ່ງທຸກຄົນຂ່າວ ນີ້ ເຫັນບໍ່ ເລື່ອນເຟສມາມີເຕັມເບິດນີ້. ປາຕິໂທ ນີ້ ຈະເວົ້າອີ່ຫຍັງນີ້ ບ່າວໂຕບໍ່ເຂົ້າໃຈດອກທຸກຄົນ. ບ່າວລະໂອນ ປາ ອັນນີ້ແມ່ນເຂົາຫຼົບໄພແລ້ວທຸກຄົນເດີ ຄືແມ່ນເຂົາຫຼົບໄພຢູ່ລຸ່ມຫຼົບໄພ. ອັນນີ້ແມ່ນຂະເໝນເນາະ. ໂອ້ ເລື່ອນເຟສໄປມາພຸ້ນທຸກຄົນ ແລ້ວກໍມີຜູ້ເສຍຊີວິດ ທີ່ວ່າຂະເໝນຍິງລູກສອນໄຟເນາະ ຫຼືວ່າລະເບີດຊະນິດໜຶ່ງແຫຼະ ແບບຍິງຂ້າມມາໃສ່ປະເທດໄທ ຕົກຢູ່ປ້ຳນ້ຳມັນ ປຕທ ແຕ່ວ່າມັນໄປຕົກຢູ່ໃນເຊເວັ່ນ. ປາຕິໂທ ທຸກຄົນ ເຮັດໃຫ້ຄົນຕາຍຫຼາຍ. ນີ້ເຈີທາງການໄທກໍສົ່ງອັນນີ້ໂລດ F-16 ໄປ. ປາ ດຸເດືອດແທ້ທຸກຄົນ. ໂອ້ ໄໝ້ເປັນແຖວຢູ່ນີ້ ເຫັນບໍ່? ປາ ກໍບໍ່ຢາກໃຫ້ເກີດເນາະທຸກຄົນເນາະ ເພາະບ່າວໂຕກໍເຄີຍ ວ້າ ໂອ້ ເດັກນ້ອຍແລ່ນໜີເປັນປຶບໆໆໆ ຈັກເດັກນ້ອຍ ຜູ້ໃຫຍ່ ຜູ້ເຖົ້າ ຜູ້ແກ່ ພິລຶກແທ້ທຸກຄົນ. ໂອ້ ເຫັນບໍ່? ປ້າ ບໍ່ວ່າຈະເປັນເຟສ ຫຼື ຕິກຕັອກ ທຸກຄົນ. ສາເຫດເກີດຂຶ້ນຍ້ອນຫຍັງ ກໍຄືລະຫວ່າງຊາຍແດນເນາະທຸກຄົນເນາະ ມັນແບບບໍ່ຕົກແຕກກັນ ຜູ້ນັ້ນກໍວ່າເປັນຂອງຜູ້ນີ້ ຜູ້ນີ້ກໍເປັນຂອງຜູ້ນັ້ນ. ຕ່າງແທ້ຈິງແລ້ວ ແຕ່ມັນຢູ່ປາສາດຕາເມືອງທົມນີ້ ມັນເປັນຂອງປະເທດໄທເນາະ ຕາມເບິ່ງຂ່າວຫັ້ນນະທຸກຄົນ. ຫຍັງວະເບ? ມຶງກໍຢາກມາຟັງກັນບໍ? ມຶງກໍຢາກມາເບິ່ງກັນບໍ? ມາສັວໄປນີ້ ພິລຶກ ພິລຶກທຸກຄົນ. ບ່າວໂຕເລື່ອນເຟສມາເຫັນແຕ່ນີ້ ນີ້ ຈົນໄດ້ຄັບຜົມ ເອົາມາສົ່ງພໍ່ມາສົ່ງແມ່ແລ້ວຄັບ ໄປເບິ່ງເຮືອນກ່ອນແລ້ວ ເຫັນບໍ່? ເບິ່ງສະຖານະການບໍ່ຄືກັນ ຕັ້ງໄປຄັບ ນີ້ພໍ່ ໂອ້ຍເນາະ ໂອ້ຍ ພິລຶກ ພິລຶກທຸກຄົນ ທຸກຄົນ ຄັບ ປາຕິໂທ ມາພີ້ເນາະ ເບິ່ງຫຼັງຄາສັ່ນ. ດຽວເສີດໄປໃນຕິກຕັອກເດີທຸກຄົນເດີ ຊິໃຫ້ເບິ່ງ. ອີ່ຫຍັງເກາະ? ເອົ້າ ກະລົດຕົວນັ້ນເດ ໂທຫາເຂົາບໍ່ຮັບ ບໍ່ຮັບບໍ? ໂອ້ຍ ຊິໄດ້ຫາຄົນໃໝ່ແລ້ວຊັ້ນ. ຖາມເຂົາຍາກແທ້ນະ ປາທຸກຄົນ ເຫັນບໍ່? ອັນນີ້ແມ່ນຂະເໝນຍິງຂ້າມມາໄທ ຟັງເລີຍ ບ່າວໂຕຫາກໍມາເຫັນເລື່ອນໃນເຟສໃນຕິກຕັອກນີ້ແຫຼະທຸກຄົນ. ໂອ້ ກໍເລີຍຖ່າຍຄລິບເບິ່ງ ປາ ພິລຶກ. ບໍ່ປອດໄພແລ້ວ ອົບພະຍົບ ອົບພະຍົບ ໜີບ້ານນ້ຳເຢັນ. ໂອ້ຍ ລືມບໍ່ທັນ ລືມບັນທຶກ ເປົ່າຫຼາຍ ລົງເມື່ອກີ້ຄັບ ເວລາ 14:47 ລົງເມື່ອກີ້ ຕອນນີ້ໃຫ້ໄທບ້ານອົບພະຍົບຄັບ ບ້ານລຳເຢັນ ເມືອງກັນທະລັກ ບໍ່ປອດໄພແລ້ວ ອົບພະຍົບ ອົບພະຍົບ. ປາດໂທ້ ທຸກຄົນ ນີ້ທະຫານໄທເນາະທຸກຄົນ ໃນຕິກຕັອກໄດ໋ນີ້. ເອົ້າ ເບິດເດ ໂອ້ ເບິ່ງຕິ ຍິງກັນ ປາ ເຕັມໂຊຊຽວເລີຍທຸກຄົນເອີຍ. ເພາະວ່າບ່າວໂຕກໍເຄີຍ ຄັ້ງໜຶ່ງເຄີຍເປັນທະຫານມາກ່ອນເນາະ ກໍເຈີສະຖານະການຄ້າຍໆ ຕັ້ງແຕ່ວ່າບໍ່ໄດ້ຍິງ ຊ່ວງນັ້ນປີ 2019 ທຸກຄົນ ລະຫວ່າງລາວກັບຂະເໝນ ແບບເລື່ອງບັນຫາຊາຍແດນຄືກັນກັບທາງປະເທດໄທຊີ້ແຫຼະ ຕັ້ງແຕ່ວ່າມັນບໍ່ທັນໄດ້ຕົກລົງວ່າເປັນຂອງໃຜກັນແທ້ນະ. ເລື່ອງກໍຄືວ່າຕອນນັ້ນ ຢູ່ທາງເຂດເມືອງໂຂງ ຫຼືວ່າເມືອງມົນແຫຼະ ບ່າວໂຕບໍ່ຈື່ເດ້ເນາະ ບ່າວໂຕກໍບໍ່ຢາກເລົ່າປານໃດຄົນ ເພາະວ່າເລື່ອງນີ້ມັນກະເປັນເລື່ອງຂອງລັດຖະບານເຂົາເຈົ້າເນາະ. ແຕ່ວ່າບ່າວໂຕເຄີຍເປັນທະຫານມາກ່ອນກໍໄດ້ຮູ້ ເພາະວ່າປະຊາຊົນຫັ້ນຢູ່ຂະເໝນ ທາງຂະເໝນມາເຮັດສວນມັນຕົ້ນ ຢູ່ທາງດິນທີ່ວ່າມັນຍັງບໍ່ທັນຕົກລົງຂໍ້ພິພາກກັນວ່າມັນເປັນຂອງລາວ ຫຼື ຂະເໝນຈັ່ງຊີ້ນະ. ກໍເລີຍເຮັດໃຫ້ຕົກຖຽງກັນຂຶ້ນ ກໍເລີຍເກີດການມີການຕໍ່ດ້ວຍກຳລັງທະຫານທຸກຄົນ. ໂອ້ ໂຕນີ້ແຮງຄັກທຸກຄົນ ນີ້ໆ ເຫັນບໍ່? ໂອ້ ອັນນີ້ແມ່ນຂະເໝນເນາະ ຍິງ ນີ້ບໍ່ຈັກຕົວຍິງໄປຕົກຢູ່ອັນນັ້ນນະ ຢູ່ທາງປະເທດໄທນີ້. ໂອ້ ພິລຶກແທ້. ປ້າ ບ່າວໂຕກໍເຄີຍຊ້ອມລົບຄືກັນເນາະທຸກຄົນເນາະ ເຄີຍເຫັນຢູ່ແບບນີ້. ນີ້ ຊິແມ່ນໂຕນີ້ທຸກຄົນ ໂຕວ່າຕົກຢູ່ເຊເວັ່ນປະເທດໄທນີ້ ປ້າ ຄືວ່າບາດເຈັບ 14 ກວ່າຄົນ 15 ກວ່າຄົນເນາະ ແລ້ວກະເສຍຊີວິດປະມານເຈັດແປດຄົນ. ໂອ້ ພິລຶກ ພິລຶກທຸກຄົນ ຂ່າວນີ້. ດ່ວນ ດ່ວນຄັບ ລ່າສຸດທະຫານຂະເໝນສັງເວີຍ F-16 ຂອງໄທຈຳນວນ 200 ກວ່ານາຍຄັບທ່ານຜູ້ຊົມນະ. ນີ້ ເຈີ F-16 ປະເທດໄທເພິ່ນ ຂະເໝນແຕກຍ່ອຍຍັບຄັບທ່ານຜູ້ຊົມ ທະຫານຂະເໝນວິ່ງໜີຫຼົບແທບໄມ່ທັນນະ. ບ່າວໂຕຢູ່ຂ້າງປະເທດໄທເດີ. ຜູ້ບັນຊາການກອງເຮືອຍຸດທະການ ເລື່ອງຊາຍແດນ ທຸກຄົນຄັບ ຂ່າວດ່ວນຈາກ ລາຍງານເໝືອນກັນ. ພິລຶກທຸກຄົນເອີຍ ດຽວບ່າວໂຕໃຫ້ເບິ່ງໃຫ້ຊັດເດີ. ວ້າ ເຫັນເລືອດເຫັນຫຍັງອີກ ເບິ່ງເນາະທຸກຄົນນີ້ ມີເລືອດກອງຢູ່ຫັ້ນ. ໂອ້ ເປັນຕາຢ້ານ ເປັນຕາຢ້ານ. ປາຕິໂທ ປາຕິໂທ ເລື່ອງນີ້ກໍບໍ່ຢາກໃຫ້ເກີດເນາະທຸກຄົນເນາະ. ມັນກໍຖືກໃຜມັນກໍບໍ່ດີດອກ ບໍ່ວ່າຈະຖືກລາວ ຖືກໄທ ຖືກຂະເໝນກໍບໍ່ດີດອກ. ມີແຕ່ຢາກໃຫ້ເຈລະຈາກັນເນາະທຸກຄົນເນາະ ຕົກແຕກກັນ ໃຫ້ມັນເກີດສັນຕິພາບທີ່ສຸດເນາະທຸກຄົນເນາະ ລະຫວ່າງເພື່ອນມະນຸດດ້ວຍກັນນະທຸກຄົນ. ຕ່າງແຕ່ວ່າຄືຈັ່ງຊີ້ແຫຼະ ຂະເໝນໄປເປີດປະເທດໄທກ່ອນ ເຈີປະເທດໄທໂຈມຕີຄືນ. ມີແຕ່ບອກບ່າວໂຕ ມີແຕ່ຄືບອກໂລດ ຢ່າ ທຸກຄົນ ໝຸ່ນອຸ້ຍປຸ້ຍ ເພາະວ່າທາງຈັ່ງໃດກັບປະເທດໄທເໜືອກວ່າເຫັນໆເນາະທຸກຄົນເນາະ. ບໍ່ວ່າຈະເປັນກຳລັງທະຫານ ຫຼືວ່າຍຸດໂທປະກອນ ຫຼືວ່າຍົນບໍ ເຮືອລົບບໍ ອີ່ຫຍັງຕ່າງໆ ໄທເໜືອກວ່າ. ໂອ້ ສຽງເພງ. ເອົາ ທຸກຄົນມາຕໍ່ມື້ໜຶ່ງນີ້ ສຽງເພງມັນບົນໄດ໋ ນີ້ກໍຍັງບົນໆ ຊິບົນໆໜ້ອຍໜຶ່ງເນາະທຸກຄົນເນາະ. ຈາກທີ່ເຄີຍເປັນປະສົບການເປັນທະຫານມາກ່ອນທຸກຄົນເນາະ ຕາມທີ່ບ່າວໂຕເລົ່າ ແລ້ວກໍໃຫ້ທຸກຄົນເບິ່ງຂ່າວນຳກັນເນາະ ແລ້ວກໍວິເຄາະໄປນຳກັນ ວ່າເລື່ອງນີ້ຊິຍຸຕິໄປຮອດມື້ໃດ ຫຼືວ່າຊິຍືດເຍື້ອໄປຈົນເປັນເດືອນບໍ່ ຫຼືວ່າຕົກລົງກັນບໍ່ທັນໄດ້ເທື່ອເນາະທຸກຄົນເນາະ. ກໍຄືບ່າວໂຕເວົ້າແຫຼະເນາະ ເພາະວ່າບ່າວໂຕຕິດຕາມຂ່າວເບິ່ງຄືກັນເນາະ ປະມານຄືວ່າໄທຫັ້ນ ອີ່ຫຍັງ ຕົວປາສາດຕາເມືອງທົມ ເມືອງເທັມນະ ມັນເປັນຂອງປະເທດໄທຢູ່ແລ້ວເນາະ ຕ່າງແຕ່ວ່າຂະເໝນກໍອ້າງສິດວ່າເປັນຂອງເພິ່ນ ແຕ່ຄາວດຶກດຳບັນພຸ້ນທຸກຄົນ. ໂອ້ຍ ໄປອ້າງແນວນີ້ມັນກໍຕາຍຕິເນາະທຸກຄົນເນາະ ມັນກໍບໍ່ຈົບບໍ່ສິ້ນກັນຈັກເທື່ອຫັ້ນແຫຼະ. ຂອງມັນຢູ່ປະເທດໄທ ມັນຕາມອີ່ສັງເຂົາເອີ້ນ GPS ທີ່ວ່າເຂົາແທກແຜນທີ່ກັນເນາະ. ໂອ້ ນີ້ຖືວ່າສົມຄວນເຕີບ ບໍ່ຢາກໃຫ້ເກີດເນາະທຸກຄົນເນາະ ເພາະວ່າມັນມີຜົນກະທົບເສຍຫາຍຫຼາຍຫຼວງ ບໍ່ວ່າຈະເປັນບ້ານເຮືອນ ບ້ານຊ່ອງ ລົດລາງ ພາຫະນະ ຫຼືວ່າຊີວິດຄົນ ບໍ່ຢາກໃຫ້ມັນເກີດທຸກຄົນເອີຍ. ສຸດຍອດເລີຍ ບ່າວໂຕເບິ່ງ ໂອ້ ເປັນຕາຢ້ານ. ຂະຍ້ອນບ່າວໂຕຕອນຊ່ວງເປັນທະຫານນະ ບ່າວໂຕກໍຍັງລົງຢູ່ຂຸມພຸ້ນ ເພາະວ່າທະຫານຂະເໝນໄດ້ເອົາໃສ່ໂດຣນ ໃສ່ໂດຣນບິນຂ້າມມາຝັ່ງລາວນະ ມາເບິ່ງກຳລັງພົນເຮົາວ່າ ກຳລັງທະຫານເຮົາເທົ່າໃດ ເທົ່າໃດ ທະຫານທີ່ວ່າຕອນນັ້ນມັນເກີດມີເລື່ອງກັນນະທຸກຄົນ. ໂອ້ຍ ບ່າວໂຕກໍ ເຂົາເຈົ້າກະ ນາຍທະຫານເຂົາກະມອບປືນຫຍັງໃຫ້ຄັກແນ່ ແລ້ວກະລູກປືນສຳຮອງ ລະບອກລະເບີດຫຍັງຂົນມາແຫຼະ ເບ4 ຊອກ ເບ40 ໂຕມັນແບກເລີຍທຸກຄົນ RPG ຍິງ ຊຸບ ໂອ້ຍ ເປັນຕາຢ້ານທຸກຄົນເອີຍ ບໍ່ເຄີຍເຈີຈັ່ງຊັ້ນ ແຕ່ປີ 2019 ພຸ້ນແຫຼະທຸກຄົນເອີຍ. ບ່າວໂຕກໍບໍ່ຢາກເລົ່າຫຼາຍດອກ ເລົ່າຄ່າວໆຊື່ໆເດີທຸກຄົນເດີ. ແຕ່ວ່າກໍເປັນກຳລັງໃຈໃຫ້ທາງປະເທດໄທເນາະທຸກຄົນເນາະ. ໂອ້ ສູ້ໆເດີທຸກຄົນເດີ ທາງຝັ່ງລາວເຮົາ ຂໍເປັນກຳລັງໃຈໃຫ້ທາງປະເທດໄທສູ້ໆທຸກຄົນ ເບິດສູ່ຄູ່ທຸກຄົນ. ແຍ່ເນາະທຸກຄົນເນາະ ບ່າວໂຕກໍບໍ່ຢາກເລົ່າຫຼາຍ ແລ້ວກໍຢາກໃຫ້ເບິ່ງ ທຸກຄົນເບິ່ງຄ່າວໆ ຄ່າວໆໄປນຳກັນ ເບິ່ງສະຖານະການ ຍັງດົນເຕີບຢູ່ດອກ ຕາມເບິ່ງບ່າວໂຕເບິ່ງສະຖານະການແນວນີ້ ຍັງຕົກແຕກກັນບໍ່ທັນໄດ້. ແຕ່ຊິເປັນຈັ່ງໃດກະຕິດຕາມຂ່າວໄປນຳກັນອີກເທື່ອໜຶ່ງທຸກຄົນ. ດຽວເຈີກັນຄລິບໜ້າຊະທຸກຄົນເອີຍ. ເປັນກຳລັງໃຈໃຫ້ທາງປະເທດໄທສູ້ໆເດີທຸກຄົນເດີ.